ໜອນທີ່ສົກກະປົກເຕັມໄປດ້ວຍເຊື້ອໂລກ ເປັນອາຫານຂອງໄກ່. ຫຍ້າຂຽວສົດທີ່ປະປົນໄປດ້ວຍເຊື້ອໂລກ ແລະ ໄມ່ມີການນຳໄປລ້າງ ຫຼື ທຳຄວາມສະອາດ ເປັນອາຫານຂອງວົວ. ສັດທັງສອງຊະນິດນີ້ຈຶ່ງໄດ້ກິນເຊື້ອໂລກເຂົ້າສູ່ຮ່າງກາຍຢ່າງເຕັມທີ່. ເຊື້ອໂລກເຫຼົ່ານີ້ຈະຖືກກຳຈັດ ແລະ ຈົດຈຳໄວ້ໃນເມັດເລືອດຂາວຂອງລະບົບພູມຄຸ້ມກັນພວກເຂົາ. ລະບົບພູມຄຸ້ມກັນຂອງສັດສອງຊະນິດນີ້ຈຶ່ງມີປະສົບການດ້ານເຊື້ອໂລກເປັນຢ່າງດີ. ລະບົບພູມຄຸ້ມກັນຂອງໄກ່ ແລະ ວົວ ຈະມີຂໍ້ມູນການຈົດຈຳດ້ານເຊື້ອໂລກຢ່າງມາກ, ມາກມາຍກວ່າຄົນຫຼາຍລ້ານເທົ່າ. ທຳມະຊາດຂອງສັດທີ່ລ້ຽງລູກດ້ວຍນົມ ແລະ ໄຂ່, ເມື່ອມີການຂະຫຍາຍພັນ, ມີລູກ, ລະບົບພູມຄຸ້ມກັນຂອງແມ່ກໍຈະຖ່າຍທອດແບ່ງສ່ວນຂອງຕົວເອງໄປເກັບໄວ້ໃນອາຫານມື້ແລກຂອງລູກ. ໃນໄກ່ກໍຈະເປັນໄຂ່ແດງ, ໃນງົວກໍຈະເປັນນົມນ້ຳແລກ ຫຼື ຄອລອສຕຸມ. ສານທີ່ນຳເອົາຂໍ້ມູນຂອງລະບົບພູມຄຸ້ມກັນຂອງແມ່ສົ່ງໄປໃຫ້ກັບລູກ ຮຽກວ່າ ທຣານສເຟີ ແຟັກເຕີ. ລູກຈຽບຈະຮັບທຣານສເຟີ ແຟັກເຕີ ພ້ອມອາຫານມື້ແລກຈາກໄຂ່ແດງ. ລູກງົວຈະໄດ້ຮັບທຣານສເຟີ ແຟັກເຕີ ພ້ອມອາຫານມື້ແລກຈາກນົມນ້ຳແລກ ຫຼື ຄອລອສຕຸມ. ບໍລິສັດ ໂຟໄລ ຣີເສີດ ຜູ້ຄິດຄົ້ນເທັກໂນໂລຢີການຜະລິດທຣານສເຟີ ແຟັກເຕີ ອອກຈາກຄອລອສຕຸມ ແລະ ໄຂ່ແດງ ແລະ ນຳເອົາທຣານສເຟີ ແຟັກເຕີ ຈາກຄອລອສຕຸມມາສະກັດອີກຄັ້ງໜຶ່ງ ຈົນໄດ້ສານທີ່ມີຂະໜາດເລັກເທົ່ານາໂນ ຮຽກວ່າ ນາໂນແຟັກເຕີ. ສານນາໂນແຟັກເຕີມີຄວາມສຳຄັນຕໍ່ການປັບສົມດຸນຂອງລະບົບພູມຄຸ້ມກັນ ເພື່ອຄວບຄຸມການທຳງານທີ່ຖືກຕ້ອງໃຫ້ກັບລະບົບພູມຄຸ້ມກັນ ແລະ ເມື່ອຜະສົມສານທັງສາມຕົວນີ້ເຂົ້າດ້ວຍກັນ ຈຶ່ງໄດ້ຮຽກຊື່ຜະລິດຕະພັນນີ້ວ່າ ໂຟໄລ ທຣານສເຟີ ແຟັກເຕີ ໄຕຣແຟັກເຕີ ຟອร์ມູລາ ແລະ ຍັງສາມາດເພີ່ມຈຳນວນຂອງ NK ເຊລ ຫຼື ເຊລເພັດຊະຄາດ ໄດ້ສູງເຖິງ 283%. ຜະລິດຕະພັນນີ້ໄດ້ຜະລິດເປັນແບບແຄບຊູນ ແລະ ບໍລິການສົ່ງເຖິງມືຄຸນດ້ວຍຄວາມລວດເລັວ. ດັ່ງນັ້ນ, ເພື່ອປັບສົມດຸນໃຫ້ກັບລະບົບພູມຄຸ້ມກັນ, ເພື່ອລະບົບພູມຄຸ້ມກັນທີ່ແຂງແຮງຂອງຄຸນ ແລະ ເພື່ອຊ່ວຍເສີມການຮັກສາອາການພູມແພ້ ແລະ ແພ້ພູມຕົວເອງໄປດ້ວຍ, ຂໍແນະນຳໃຫ້ທ່ານໃຊ້ ໂຟໄລ ທຣານສເຟີ ແຟັກເຕີ ໄຕຣແຟັກເຕີ ຟອร์ມູລາ. ຢາກໄດ້ສິນຄ້າ ຫຼືວ່າຊິສະໝັກເປັນຕົວແທນຈຳໜ່າຍ ສປປ ລາວ ຕິດຕໍ່ໝາຍເລກໂທ 020 5561 4102 ທ່ານ ສົມພອນ ສີສົມບັດ ເດີຄັບ.